ຄູໄກ່ເຜີຍ ໄມ່ໃຊ່ເລື່ອງງ່າຍໆ ທີ່ຈະເຫັນອ๋ຸງອິງໃສ່ຊຸດສວຍໆ ໃນແຕ່ລະວັນ. ສະຫວັດດີຄັບຜົມ ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ. ຍິນດີຕ້ອນຮັບຄັບພີ່ນ້ອງເຂົ້າສູ່ຊ່ອງໄທສີເກດ Channel. ມື້ນີ້ມາບັນຍາກາດ outdoor ນັ່ງໃນທີ່ໂລ່ງຄັບຜົມ. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອ๋ຸງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ກ້ອງກໍອາດຊິບໍ່ນິ່ງເດີຄັບເດີ ຖືມື ບໍ່ໄດ້ນຳຂາກ້ອງມານຳ. ດັ່ງທີ່ເກີ່ນໄປຄັບພີ່ນ້ອງ ກວ່າເຮົາຈະໄດ້ເຫັນຊຸດສວຍໆງາມໆຂອງຫຼ້ານ້ອຍອ๋ຸງອິງ ໃນແຕ່ລະມື້ ໃນແຕ່ລະເດນີ້ ໃນແຕ່ລະຄືນ ເບື້ອງຫຼັງຄວາມສຳເລັດຄັບ ເບື້ອງຫຼັງການໃສ່ຊຸດ ບໍ່ທຳມະດາ. ຄູໄກ່ໄດ້ອອກມາເປີດເຜີຍທາງຊ່ອງຄູໄກ່ນີ້ລະ. ສາວນ້ອຍເພັດບ້ານແພງ ລຳເພີນ Official ນີ້ ເປັນຊ່ອງສ່ວນໂຕຂອງເພິ່ນເນາະ. ໄປແອບຟ້າ ແອບຟ້າກໍຊິບໍ່ໄດ້ລົງທ້າຍລຳເພີນ Official ເນາະພີ່ນ້ອງ ລືມໄປ. ຢູ່ທາງຊ່ອງເພິ່ນນັ້ນລະ ເພິ່ນໄດ້ອອກມາເປີດເຜີຍນຳເລື່ອງລາວກ່ຽວກັບການແຕ່ງເນື້ອແຕ່ງໂຕຂອງຫຼ້ານ້ອຍອ๋ຸງອິງ ໃນແຕ່ລະຄືນ ສາມຊຸດ ສີ່ຊຸດຈັ່ງຊີ້ ກວ່າຊິໃສ່ໄດ້ ມັນບໍ່ທຳມະດາເດ້ຄັບ ລຸມຫຍຸມກັນຢູ່ ທັງຄູໝອນອິມ ໝອນອິງບໍ ຫຼາຍຄົນ ສາມຄົນ ສີ່ຄົນ ລຸມທີ່ຊິແຕ່ງເນື້ອແຕ່ງໂຕໃຫ້ຫຼ້ານ້ອຍອ๋ຸງອິງກ່ອນຊິຂຶ້ນໂຊ. ມັນບໍ່ແມ່ນເລື່ອງງ່າຍໆເດ້ຄັບ ງານມັນຕ້ອງອອກມາເປະ ຂຶ້ນເທິງເວທີຕ້ອງມີສະຫງ່າລາສີ ຕ້ອງເບິ່ງແລ້ວວ້າວ ໃນແຕ່ລະມື້ແຕ່ລະຄືນ ເຮົາກໍຊິໄດ້ເຫັນວ່າຫຼ້ານ້ອຍອ๋ຸງອິງນີ້ຊິປ່ຽນຊຸດເນາະ ໃນແຕ່ລະຮູບແບບ ເພື່ອບໍ່ໃຫ້ຫຍັງຄັບ ເພື່ອບໍ່ໃຫ້ພີ່ນ້ອງມິດໝໍແຄນແຟນໝໍລຳນີ້ຈຳເຈ. ພໍໄດ້ເຫັນຊຸດນີ້ອອກມາແລ້ວ ວ້າວ ຈ້ອງຕາເປັນສຽງດຽວກັນ. ມື້ນີ້ກໍໃກ້ແລ້ວຄັບ ໃກ້ຮອດ ມື້ນີ້ເປັນມື້ສຸດທ້ອງນ້ອງສຸດທ້າຍ ມື້ສຸດທ້ອງນ້ອງສຸດທ້າຍຫຍັງຄັບ ການເຂົ້າກຸ່ມປິດ ຫຼືວ່າມີງານຢູ່ບ້ານຫຼ້ານ້ອຍອ๋ຸງອິງ ເປີດຄອກໄກ່ ເປີດຄອກໄກ່ຂອງພໍ່ເອກ. ຜູ້ໃດຍັງບໍ່ທັນໄດ້ຊື້ບັດຈອງຕົ໋ວກໍ 99 ບາດແຄ່ນັ້ນຄັບ. ເພື່ອຫຍັງ? ເພື່ອຮ່ວມກັນສ້າງບຸນສ້າງກຸສົນ ຫັກຄ່າໃຊ້ຈ່າຍລຽບຮ້ອຍ ກໍຊິນຳໄປໃຫ້ທະຫານເນາະ ຜູ້ຢູ່ແນວໜ້າ ຖືວ່າເປັນການສ້າງບຸນສ້າງກຸສົນໄປນຳກັນ. ມີການອ້ອມສັງກະສີເດ້ຄັບ ບໍ່ແມ່ນວ່າຊິສະແດງໂລ່ງໂຈ້ງເດ້. ອ້ອມສັງກະສີເພື່ອຫຍັງ? ເພື່ອຄວາມຮຽບຮ້ອຍ ເພື່ອຄວາມປອດໄພ ເພື່ອການດູແລ. ຖືວ່າເປັນງານແລກຂອງບ້ານໜອງຄູ ທີ່ໄດ້ນຳລົດແຫ່ພຣີມຽມໄປສະເຫຼີມສະຫຼອງ. ຜົມເຊື່ອໄດ້ເລີຍວ່າມີແຟນຄລັບ FC ມາກມາຍຫຼາຍຜູ້ຫຼາຍຄົນຕ້ອງການ ໂດຍສະເພາະຕ້ອງການໃຫ້ລູກສາວນີ້ຂຶ້ນລົດແຫ່ຢ່າງເປັນທາງການ ເພາະກ່ອນໜ້ານີ້ຂຶ້ນຍັງບໍ່ເປັນທາງການນະຄັບ ໄປກ່ອນຊ່ວງປີໃໝ່ເນາະ ໄປເຊັກສຽງເຊັກຊາວ ແລ້ວກໍເອົາມາສະຫຼອງ ສະຫຼອງຫຍັງຄັບ? ສະຫຼອງຄົບ 3 ປີຂອງຫຼ້ານ້ອຍອ๋ຸງອິງຢູ່ບ້ານເຊຍນົນນັ້ນ ນັ້ນກໍຍັງບໍ່ເປັນທາງການຄັບ ພຽງແຄ່ເປັນການທົດສອບ ເປັນການທົດລອງລະບົບ. ເພາະຊ່ວງນັ້ນລົດແຫ່ພຣີມຽມນີ້ຍັງບໍ່ຈັດເຕັມ ອອກງານຊົ່ວຄາວ. ຊິໄດ້ເຫັນມື້ອື່ນນີ້ກໍຄືຈັດເຕັມ ຈັດເຕັມລະບົບ. ມື້ອື່ນກໍເປັນມື້ພັກມື້ເຊົາຂອງທາງສາວນ້ອຍເພັດບ້ານແພງນຳ. ມື້ແລງກໍສາວນ້ອຍເພັດບ້ານແພງຫຼິ້ນຢູ່ທີ່ບ້ານຢາງຊຸມ ບ້ານຢາງຊຸມນ້ອຍນັ້ນລະ ອຳເພີຢາງຊຸມນ້ອຍ ຈັງຫວັດສີສະເກດ. ຢູ່ໃກ້ກໍຢ່າລືມໄປໃຫ້ກຳລັງແຮງເຊຍແຮງໃຈເດີຄັບເດີ ຫຼ້ານ້ອຍອຸ້ງອິງພ້ອມທີມງານ ຊາວຄະນະສາວນ້ອຍເພັດບ້ານແພງ ມີຫົວໜ້າຜູ້ນຳທີມງານເປັນຄົນຈັງຫວັດສີສະເກດ. ຜົມເຊື່ອໄດ້ເລີຍວ່າແຟນຄລັບ FC ນີ້ປາບປຶ້ມ ເມື່ອໄດ້ຍິນສຽງປະກາດຂອງພໍ່ຍຸດ ຂົນລຸກໄປນຳກັນ. ບໍ່ຄິດວ່າຝັນວ່າເດັກນ້ອຍຜູ້ໜຶ່ງເຂົ້າມາໃນວົງການໝໍຮ້ອງໝໍລຳ ຢູ່ໃນຄະນະໝໍລຳພຽງແຄ່ໄລຍະເວລານີ້ບໍ່ຈັກປີ ແຕ່ໄດ້ເປັນຫົວໜ້າຜູ້ນຳທີມງານ ມັນບໍ່ທຳມະດາເດ້ຄັບ ໄມ່ໃຊ່ເລື່ອງງ່າຍໆ. ຖ້າບໍ່ເດັ່ນ ບໍ່ດັງ ບໍ່ປັງ ບໍ່ເປັນທີ່ຫຍັງຄັບ ເຄົາລົບສັດທາຂອງຜູ້ຄົນມາກມາຍອີ່ຫຼີນີ້ ບໍ່ໄດ້ເປັນຫົວໜ້າຜູ້ນຳທີມງານງ່າຍໆເດ້ຄັບ. ບຸກຄົນຄົນນັ້ນຕ້ອງເປັນຫຍັງຄັບ? ຕ້ອງເປັນບຸກຄົນຕົວຢ່າງ, ຕ້ອງເປັນບຸກຄົນທີ່ມີຊື່ສຽງ, ມີຄວາມເຮັງ, ຄວາມດັງ, ຄວາມປັງບໍ່ໜ້ອຍ. ຄືຫຼ້ານ້ອຍອຸ້ງອິງນີ້ຄົບອົງປະກອບວ່າຊັ້ນເຖາະ, ມີຄວາມເດັ່ນ, ມີຄວາມດັງ, ມີຄວາມປັງ, ມີຄວາມເດັ່ນດ້ານໃດ, ບໍ່ວ່າຈະເປັນເລື່ອງສຽງ, ບໍ່ວ່າຈະເປັນການຮັບຜິດຊອບງານໃນແຕ່ລະມື້ແຕ່ລະເວັນ. ລາກໍບໍ່ໄດ້, ຂາດກໍບໍ່ໄດ້ ສຳລັບຫຼ້ານ້ອຍອຸ້ງອິງ ເພາະເປັນຫົວໜ້າຜູ້ນຳທີມງານ. ມັນຕ້ອງເປັນແບບຢ່າງໃຫ້ກັບທຸກຄົນ. ຢ່າວ່າອຸ້ງອິງເຮັດງານບໍ່ໜັກເດ້ຄັບ, ເຮັດງານຫຼາຍ ຫຼາຍຊົ່ວໂມງເດ້, ຕື່ນຂຶ້ນເລີຍເຮັດງານ. ເຮົາຊິເຫັນຫຼາຍຄົນວ່າ ໂອ້ຍ ອຸ້ງອິງຄືສະບາຍແທ້ ສະແດງຈົບກໍກັບບ້ານ. ມັນບໍ່ແມ່ນເດ້ຄັບ. ການທຳງານຂອງອຸ້ງອິງນີ້ທຳງານໜັກໜາສາກັນ. ຂາດກໍບໍ່ໄດ້, ລາກໍບໍ່ໄດ້, ເຈັບປ່ວຍກໍຍັງຕ້ອງຂຶ້ນ ເພື່ອພົບປະມິດໝໍແຄນແຟນໝໍລຳ. ຖ້າຂາດຫຼ້ານ້ອຍອຸ້ງອິງ ເຮົາຊິເຫັນຫຼາຍຄັ້ງທີ່ວ່າມື້ໃດຫຼ້ານ້ອຍອຸ້ງອິງນີ້ໄປເຊັກສຽງເຊັກຊາວບໍ່ທັນ ໜ້າເວທີນີ້ມະຫຼອມມະແຫຼມ ແບບງຽບເຫງົາຫງອຍໄປເລີຍທີດຽວ. ຂອບຄຸນພີ່ນ້ອງເດີຄັບເດີ ທີ່ເຂົ້າມາເບິ່ງ, ຂອບຄຸນພີ່ນ້ອງທີ່ເຂົ້າມາແຍງ ເປັນກຳລັງໃຈໃຫ້ກັນແລະກັນຄັບ. ກວ່າຈະອອກມາເປະເຖິງຂະໜາດນີ້ ຂອງຫຼ້ານ້ອຍອຸ້ງອິງ. ຢູ່ດີມີແຮງຄັບ, ພໍ້ກັນຄລິບໜ້າ. ສະບາຍດີຄັບຜົມ.